ܕܪܫܐ ܕ14 ܕܠܫܢܐ ܐܫܘܪܝܐ، 14 ܒ1، 2024. ܡܩܪܒܬܐ ܩܬܘܟܘܢ ܩܪܝܢ̈ܐ ܡܘܚܒ̈ܐ ܒܥܝܢ̈ܐ ܕܠܫܢܐ ܕܝܡܐ. ܕܪܣ، ܐܬܘܬܐ ܡܢ ܐܠܦ ܗܠ ܬܘ، ܐܬܘܬܐ ܩܕܡܝܬܐ ܝܠܗ ܙܠܡܐ ܟܪܝܐ. ܐܬܘܬܐ ܬܪܝ ܛܦ̈ܐ ܚܘܬܗ. ܘܐܬܘܬܐ ܕܬܪܝ ܝܠܗ ܙܩܦܐ ܬܪܝ ܛܦ̈ܐ ܪܫܗ، ܝܠܗ ܙܩܦܐ ܠܐܠܦ ܐ. ܕܪܣ، ܡܢ ܐܬܘܬܐ ܕܐܠܦ ܘܗܠ ܬܘ، ܐܬܘܬܐ ܩܕܡܝܬܐ ܬܪܝ ܛܦ̈ܐ ܚܘܬܗ ܝܠܗ ܙܠܡܐ ܟܪܝܐ. ܐܬܘܬܐ ܕܬܪܝ ܝܠܗ ܙܩܦܐ ܠܐܠܦ ܐ. ܕܪܣ، ܡܢ ܐܬܘܬܐ ܕܐܠܦ ܗܠ ܬܘ، ܗܠ ܐܬܘܬܐ ܕܬܘ، ܐܬܘܬܐ ܩܕܡܝܬܐ ܝܠܗ ܙܠܡܐ ܝܪܝܟܐ، ܬܪܝ ܛܦ̈ܐ ܚܘܬܗ. ܘܐܬܘܬܐ ܕܬܪܝ ܝܠܗ ܙܩܦܐ ܠܐܠܦ ܐ. ܐܠܦ ܙܠܡܐ ܐܝ، ܡܝܡ ܙܩܦܐ ܠܐܠܦ ܡܐ، ܐܝܡܐ. ܒܝܬ ܙܠܡܐ ܒܝ، ܪܝܫ ܙܩܦܐ ܠܐܠܦ ܪܐ، ܒܝܪܐ. ܓܡܠ ܙܠܡܐ ܓܝ، ܪܝܫ ܙܩܦܐ ܠܐܠܦ ܪܐ، ܓܝܪܐ. ܕܠܬ ܙܠܡܐ ܕܝ، ܪܝܫ ܙܩܦܐ ܠܐܠܦ ܪܐ، ܕܝܪܐ. ܗܐ ܙܠܡܐ ܗܝ، ܪܝܫ ܙܩܦܐ ܠܐܠܦ ܪܐ، ܗܝܪܐ. ܘܘ ܙܠܡܐ ܘܝ، ܘܘ ܙܩܦܐ ܠܐܠܦ ܘܐ، ܘܝܘܐ. ܙܝܢ ܙܠܡܐ ܙܝ، ܦܐ ܙܩܦܐ ܠܐܠܦ ܦܐ، ܙܝܦܐ. ܚܝܬ ܙܩܦܐ ܚܝ، ܚܝܬ ܙܠܡܐ ܚܝ، ܦܐ ܙܩܦܐ ܠܐܠܦ ܦܐ، ܚܝܦܐ. ܛܝܬ ܙܠܡܐ ܛܝ، ܦܐ ܙܩܦܐ ܠܐܠܦ ܦܐ، ܛܝܦܐ. ܝܘܕ ܙܠܡܐ ܝܐ، ܕܠܬ ܙܩܦܐ ܠܐܠܦ ܕܐ، ܝܕܐ. ܟܦ ܙܠܡܐ ܟܐ، ܡܝܡ ܙܩܦܐ ܠܐܠܦ ܡܐ، ܟܝܡܐ. ܠܡܕ ܙܠܡܐ ܠܐ، ܡܝܡ ܙܩܦܐ ܠܐܠܦ ܡܐ، ܠܝܡܐ. ܡܝܡ ܙܠܡܐ ܡܐ، ܬܘ ܙܩܦܐ ܠܐܠܦ ܬܐ، ܡܝܬܐ. ܢܘܢ ܙܠܡܐ ܢܐ، ܣܡܟܬ ܙܩܦܐ ܠܐܠܦ ܣܐ، ܢܝܣܐ. ܣܡܟܬ ܙܠܡܐ ܣܐ، ܡܝܡ ܙܩܦܐ ܠܐܠܦ ܡܐ، ܣܝܡܐ. ܥܐ ܙܠܡܐ ܥܐ، ܒܝܬ ܙܩܦܐ ܠܐܠܦ ܒܐ، ܥܝܒܐ. ܦܐ ܙܠܡܐ ܦܐ، ܪܝܫ ܙܩܦܐ ܠܐܠܦ ܪܐ، ܦܝܪܐ. ܨܕܐ ܙܠܡܐ ܨܐ، ܪܝܫ ܙܩܦܐ ܠܐܠܦ ܪܐ، ܨܝܪܐ. ܩܘܦ ܙܠܡܐ ܩܐ، ܪܝܫ ܙܩܦܐ ܠܐܠܦ ܪܐ، ܩܝܪܐ. ܪܝܫ ܙܠܡܐ ܪܐ، ܫܝܢ ܙܩܦܐ ܠܐܠܦ ܫܐ، ܪܝܫܐ. ܫܝܢ ܙܠܡܐ ܫܐ، ܦܐ ܙܩܦܐ ܠܐܠܦ ܦܐ، ܫܝܦܐ. ܬܘ ܙܠܡܐ ܬܐ، ܡܝܡ ܙܩܦܐ ܠܐܠܦ ܡܐ، ܬܝܡܐ. ܐܝܡܐ، ܒܝܪܐ، ܓܝܪܐ، ܕܝܪܐ، ܗܝܪܐ، ܘܝܪܐ، ܙܝܦܐ، ܚܝܦܐ، ܛܝܦܐ، ܝܕܐ، ܟܝܡܐ، ܠܝܡܐ، ܡܝܬܐ، ܢܝܣܐ، ܣܝܡܐ، ܣܝܡܐ، ܥܝܒܐ، ܦܝܪܐ، ܨܝܪܐ، ܩܝܪܐ، ܪܝܫܐ، ܫܝܦܐ، ܬܝܡܐ. ܐܘܐ ܕܪܣܢ ܕܐܕܝܘܡ، ܝܘܡܐ ܕ14 ܒ1 2024، ܩܐ ܟܠ ܚܕ ܡܚܒܢܐ ܕܝܦܐ ܩܪܐ ܠܗ ܘܐܝܬ ܠܗ ܝܠܦ. ܐܢܐ ܗܕܟܐ ܒܬ ܐܙܠܢ ܒܚܝܠܐ ܕܐܠܗܐ، ܚܙܪ ܒܗܠ ܐܝܟܐ ܕܐܘܐ ܟܬܒܝ خالص ܐܢܐ ܕܐܟܝ ܩܕܡܝܐ ܕܡܠܦܢ ܗܘܐ ܩܐ ܝܠ̈ܐ ܕܝܢ. ܘܒܣܝܡܐ ܪܒܐ. ܒܚܝܠܐ ܕܐܠܗܐ ܗܘ ܩܐ ܝܘܬܪܢܐ ܕܝܘܟܘܢ. ܐܡܝܢ.